ດໂທ ທຳໂມ ສັງໂຄ ຍ່າງຜ່ານປ່າ ຜ່ານດົງ ຜ່ານທຸ່ງ ຜ່ານທ່າ ທົ່ງໄຮ່ທົ່ງນາ ຖະໜົນຫົນທາງ ຄູບາອາຈານ ເພິ່ນໄດ້ພາຝຶກ ພາປະຕິບັດ ພາຂັດພາເກົາກິເລດຢູ່ໃນຈິດໃນໃຈ. ໂອ້ ອະນຸໂມທະນາສາທຸບຸນກັບພໍ່ແມ່ຄູບາອາຈານເນາະ. ໂຄງການຈາລິກທຸດົງຂອງພະອາຈານກ້ອຍ ວັດບ້ານແຈ້ງ ອຳເພີບາງປະຫັນ ຈັງຫວັດອະຍຸດທະຍາ ເພິ່ນຈະໄດ້ພາຄະນະພະທຸດົງ ຈາລິກທຸດົງໄປທີ່ ສປປ ລາວ ແລ້ວກໍປະເທດສີລັງກາເນາະ. ຂໍອະນຸໂມທະນາສາທຸບຸນກັບຄູບາອາຈານເດີ. ໄດ້ຜ່ານປ່າ ຜ່ານເຂົາ ຜ່ານຖະໜົນຫົນທາງ ທີ່ຫຼັກໆກໍຄືຜ່ານຈິດຜ່ານໃຈ ເປັນບົດທົດສອບຈິດໃຈຕົນເອງເນາະ. ລອງເທົ້າບໍ່ໃຊ້ພຸ້ນເນາະ ຈັກແກ້ວຈັກຫຍັງ. ໂອ້ ສາທຸ ສາທຸ. ຄູບາອາຈານເພິ່ນໄດ້ຝຶກ ເພິ່ນໄດ້ປະຕິບັດເນາະ. ສາທຸ ຂໍອະນຸໂມທະນາສາທຸບຸນນຳເດີ. ວັນທີ 29 ເນາະ ຂໍຮຽນເຊີນຈະເລີນພອນ ຍາດໂຍມມາໃສ່ບາດທຳບຸນທີ່ວັດບ້ານແຈ້ງນະຄັບ. ຢູ່ທີ່ວັດບ້ານແຈ້ງນະ ຍາດໂຍມນະ. ວັນທີ 29 ເນາະ ຢ້ຳແລ້ວຢ້ຳອີກ ຢ່າລືມຢ່າພາດເດີ ມາໃສ່ບາດມາທຳບຸນຢູ່ທີ່ວັດບ້ານແຈ້ງ. ສາທຸ ສາທຸ ສາທຸ. ຖືວ່າພົ້ນເຂດອັນຕະລາຍ ເຂົ້າສູ່ຖະໜົນຫົນທາງ ທາງປ່ຽວແລ້ວບັດນີ້ນະ.